ཇུ་ལེ་མེམ་ལེ། མེམ་པདྨ་སྒྲོལ་མ་ལེ། ཉེ་རང་གའི་ནི་ཀོ་ལོ་ཇི་ཞིག་བཞུགས་ཏེ་ནོག་ཡ་ལེ། ཏེ་ནེ་དེ་རིང་ང་ཡ་ཨི་ཀ་ལ་དྭགས་སློབ་ཕྲུག་ཕན་བདེ་ཚོགས་པ་ལྡི་ལི་ཕྱོགས་ནེ་ཨི་ཀ་ཝར་ཅུ་ཨལ་མིཊ་ཅིག་ན་ཐུགས་ཤེས་པ་ངེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་བ་ཡང་དགའ་བསུ་ཞུ་བ་མེམ་ལེ། ཇུ་ལེ་ལེ། ཇུ་ལེ་ནོ་ནོ་ལེ། ཚང་མ་ཇུ་ལེ། ཡ་ཇུ་ལེ། ཏེ་ནེ་གོ་མ་ད་ང་ཏང་ཨི་བོ་དྲི་བ་དྲིས་ལན་ནི་ཨི་ཟུག་པོ་ཏེ་ནེ་སྒྲིག་རིམ་པོ་འགོ་འཛུགས་ཅོས་སང་ང་ལ་མེམ་ལེ། ཏེ་ནེ་གཞན་ད་ཉེ་རང་ངོ་སྤྲོད་པོ་མ་ནེ་ཚང་མ་མཁྱེན་མཁྱེན་པ་ནོག་ཉེ་རེ་སྐོར་ལ། ཏེ་ནེ་ཏེ་ན་ང་ཏི་ངོ་སྤྲོད་ཆུང་ཆུང་ཞིག་མེམ་ལེ་ཕྱོགས་ནེ་སལ་ན་བདེ་མོ་ཆ་ཆག་མེམ་ལེ། ཇུ་ཇུ་ངོ་སྤྲོད་ཅིག་ཆུང་ཞིག་སལ་ལེ། ཀོན་སལ་ཊེནཊ་གའི་ནི་ཀོ་ལོ་ཇིསྚ་ཨིན་ནོག་ཨི་ཀ་SNM ཧོས་པི་ཊལ་ལ། 2005 6 ནེ་ཕར་ལ་ང་ཨི་ནེ་ཀ་ལེ་ཡ་ལས་ཅོས་ཏེ་ང་ལ་SNM ཧོས་པི་ཊལ་ལ་གའི་ནི་ཀོ་ལོ་ཇིསྚ་ཅོས་ཏེ་ལས་ཅོས་པིན། ཏེ་ནེ་ད་རུང་ལོ་གཅིག་ཆ་ཅིན་ཁལ་ཚེ་ཡ་དག་ས་པོསྟ་ཊིང་སོང་སྟེ་ཨི་ཀ་ང་གའི་ནི་ཀོ་ལོ་ཇིསྚ་ཙོགས་ལ་ལས་ཅོས་ཏེ་ཧེ་ལེ། འོ་ཇུ་ལེ་མེམ་ལེ། ཏེ་ནེ་དེ་རིང་དྲི་བ་དྲིས་ལན་པོ་འགོ་འཛུགས་ཅོས་སང་ང་ལ་མེམ་ལེ། གཞན་ད་ཉེ་རང་མཐོང་སྟེ་འགྲོ་ལ་ལེ། ཏེ་ནེ་དེ་རིང་མེན་སི་ཊུ་ཨལ་ཧའི་ཇིན་ཌེ་ཙོགས་ཤིག་ཡ་བུ་མོའི་ཁམས་བདེ་ཙོགས་ཤིག་ཏེ་ཙོགས་ཤིག་དོན་ས་རིག་ཡོད་ཟ་ནེ་དྲི་བ་དྲིས་ལན་ཅོ་ཁན་པོ་ནམ་ཨིན་ན་བུ་མོའི་གི་ཡོང་རོགས་ལ་ལེ། ཏེ་ནེ་མང་ཁེ་ཡ་ཏེ་ནེ་བུ་མོ་བོ་ཏེ་ནེ་ང་ཡི་དེ་རིང་ཏེ་ན་ཨི་ཟུག་པེ་ཅི་ལོ་ལེ་ཨིན་ཊར་བིའུ་བེ་དོན་ས་བོ་གོ་རྒྱན་བོ་མ་ནེ་ཡང་ཊོ་པིག་པོ་ཏེ་ན་ཡ་ལེ་མོ་ཊོ་བོ་ཏེ་བོ་ཨིན་གི་ཚང་མ་ལ་ཏེ་ནེ་ཨི་སོ་སའི་ཊི་ཞིག་ན་བུ་ཚ་ན་བུ་མོ་གཉིས་ཀ་ཡོང་ཅེས་པེ་བཞག་སྟེ་ཏེ་ནེ་བུ་ཚ་བོ་ནང་ཙམ་ཞིག་ཨི་ཝུ་མེན་ཧེལ་ཐི་སྐོར་ལ་ཙམ་ཞིག་ཁག་ཅན་འདུག་ཧ་གོ་ཅེས། ཏེ་ནེ་ཡང་ཀ་བོ་བཞག་སྟེ་བུ་མོ་ནང་ཁོ་ནེ་ཙམ་ཞིག་ཡ་ཏོ་ཅུང་ཡང་ཅེས་འདུག་ཏེ་ཕི་ཡ་ཏེ་ནེ་ངའི་བུ་ཚ་ཞིག་ཏེ་ཨིན་ཊར་བིའུ་ནན་ཏེ་ནེ་ཡ་ལེ་མེམ་ལེ། ཏེ་ནེ་ཨིན་ནའོ་ནང་ཡ་པོ་ཏེ་ནེ་གོ་མ་དྲི་བ་བོ་ཏེ་ནེ་མེམ་ལེ་ངས་ཨིན་ནའོ་ཞུ་ནི་ཡ་ལེ། ཏེ་ནེ་དང་དེ་རིང་དུས་སེ་ན་བུ་མོ་ཞིག་ཨི་ཟུག་བུ་མོའི་ཁམས་བདེ་ཞིག་ཨི་ཟུག་ཁམས་བདེ་ཞིག་ཨི་ཟུག་གི་ན་རི་ལེ་ཊེཌ་ཅིག་ན་ཝུ་མེན་ཧེལ་ཐི་ཅིག་རི་ལེ་ཊེཌ་ཅིག་ན་ཡ་མེན་སི་ཊུ་ཨལ་ཧའི་ཇིན་ཅིག་རི་ལེ་ཊེཌ་ཅིག་ན་བུ་ཚ་ཞིག་ཡ་ཙམ་ཞིག་ཨི་ཟུག་ཨི་བོའི་སྐོར་ལ་ནོ་ལེཇ་ཡོང་ཅེས་ཨི་བོའི་སྐོར་ལ་ཧ་གོ་ཅེས་ཙམ་ཞིག་ཁག་ཅན་འདུག་ལེ་ཨི་སོ་སའི་ཊི་ཞིག་ན་མེམ། ང་ཏི་སོ་སའི་ཊི་ན་ཝུ་མེན་ནི་རོལ་ཨ་གར་རྙིང་པ་ཊའིམ་ནེ་ལྟ་ན་ཧོམ་མེ་ཀར་ཙོགས་ལ་ཨིན་ནོག་ཡ་ལེ། ཁང་པ་དུག་ཁན་ཁང་པའི་ལས་ཅོ་ཁན་ཙོགས་ལ་ཨོར་བུ་ཚ་གུན་ན་ཐེ་ཏེ་ནོག་ཕི་ལོག་ག་ལས་ཅོ་ཁན་གུན། མ་གར་ལྟས་ཏེ་ཁྱེར་ན་ལ་དྭགས་ཀྱི་སོ་སའི་ཊི་ན་ཕི་མེལས་གུན་བེག་བོན་ཨིན་ནོག་པུ་ར་སོ་སའི་ཊི། ཚང་མ་ཁང་པའི་ན་ཨ་མ་བོ་མེན་ཡོང་ཅན་ཀི་ཅན་ན་དུག་ན་ཨ་མ་མེན་ཡོང་ཅན་ཏེ་བོའི་ཨས་པཱས་ཡོང་ཅན། ཏེ་ཕི་ཡ་ང་ནེ་ཕར་ལ་ད་ཏེ་ན་མེན་སི་ཊུ་ཨལ་ཧའི་ཇིན་བོ་ཊ་བུ་ཊོ་པིག་ཅིག་ཅོས་ཏེ་བོར་ཏེ་ནོག་ཧ་ལ་ལེ། ད་བུ་མོ་གུན་ཡུ་བུ་མོ་གུན་ནེ་ཟ་ཞིག་གལ་ཏི་ཨིན་ནོག་ཁོ་རང་གུན་ནེ་ཡང་ཚབས་ཏེ་དུག་སྟེ་ང་རང་ཙོག་པོ་ཨིན་ང་རང་ཡུ་ནོ་ཨབ་ནོར་མལ་ཅིག་ཨིན་ནོག་བསམ་ཨིན་དུག་ཁན་ཅིག་ཨིན་ན་ཅི་ཨིན། ཏེ་ཟུག་ཁོང་ཅོས་པ་སང་བུ་ཚ་གུན་ནེ་ཡང་ཨིན་ཊེ་རེསྚ་མ་ནེ་མ་ནེ་ན་ནོག་ནོ་ལེཇ་ཡང་མེད་ཀྱག་ཅི་ནོག་ཏེ་སེ་ཁོ་བུ་ཚ་གུན་ན་མང་ཆེ་དག་ས་ཅི་ནོག་ཡུ་ཙོག་པོ་ཚོར་ཅེས་ཙམ་ཞིག་མེད་དེ་ཨིན་ཕོར་མེ་ཤན་མ་ནེ་མེད་དེ་ནོག कि ये है क्या चीज़ जो हर བུ་མོ་བོ་ཨི་བོའི་ཐྲུ་པཱས་ཅོ་ནོག་ཡུ་ཨིན་ཅི་ཨིན་ནོག་ཧ་ལ། ཁོང་ངི་བསམ་པའི་ན་བུ་ཚ་གུན་ན་དག་ས་ཏེ་ན་བུ་མོ་གུན་ན་མེན་སི་ཊུ་ཨལ་ཧའི་ཇིན་ཉེ་རང་ཧི་སབ་ནེ་ཅི་ནོག་ཟེར་ན་འོ་ཁོང་གུན་ན་མ་ནེ་མུཌ་ཙོག་པོ་ཆ་ནོག་ཁྲག་ཅིག་བུ་ཡང་ནོག हर महीने में एक टाइम पे इनका मूड खराब होता है। ཏེ་ན་མ་ནེ་ཁོང་ཧ་གོ་ཏེ་མ་ནོག But it is for a female, བུ་མོའི་ཕི་ཡ, it is a part of life कि every time, every month, female ཅིག་ཡ་བུ་མོ་ཅིག་ག from the time when she starts menstruating, ཧ་ལ་མེན་སེས་སི་ཊཱཊ་སོང་པ་ནེ་ཕར་ལ she has to go through till the time ཁོ་མེན་སེས་སི་པད་ལ་བན་མི་ཆ། ཏེ་བོ་ང་ཏི་ལའིཕ་སའི་ཀལ་བོ་ཌི་ཕའིན་ཅོ་ནོག་ཡོད་པས། མེན་སེས་སི་ཊཱཊ་སོང་པ་ནེ་ཕར་ལ་ནམ་ཚུགས་པ་ང་ཏང་བན་མི་ཆ། ཏེ་བོ་ང་ཏི་ཕི་མེལ་ལེ་པུ་ར་ཨིན་ན་རི་པྲོ་ཌག་ཊིབ་ལའིཕ་སའི་ཀལ་བོ་ང་ཏང་ཨི་བོ་ཨིན་ནོག इसका मतलब कि ཨི་སི་ཊཱཊ་སོང་པ་ནེ་ཨེནཌ་ཚུགས་པ་ཁོ་རི་པྲོ་ཌིའུས་ཅོ་ཉན་ཏེ་ནོག་ཁོའི་ན་ཨེགས་ཡོད་ཏེ་ནོག་ཁོ་ཕྲུ་གུ་སྐྱེ་བཅུག་སྟེ་ནོག which is life form. ཉེ་རང་གུན་ཕྲུ་གུ་བུ་ཚ་ཚང་མ་ཨིན་ན་བའི་ཀ་ནེ་སྐྱེས་ཏེ་ནོག་པ། ཏེ་བོའི་ཕི་ཨན་ཌར་སི་ཊེན་ཌིང་བོ instead of just ऊपर superficial knowledge कि हाँ, उसको ये होता, वो होता, माने बेसिक अंडरस्टैंडिंग कि ये प्रोसेस यू ची नोक, བུ་ཚ་གུན་ནི་ཕི་ཡ་ཨིམ་པོར་ཊེནཊ་ཨིན་ནོག་ཀྱུ་ཀི་ཡུ་ཕི་མེལས་གུན་ནི་པཱརཊ་ཨོཕ་ལའིཕ་ཨིན་ནོག། ང་ཞ་ཡུ་ཨིག་ནོར་མ་ནེ་ཅོ་ཉན་ཧ་ན། ང་ཏང་ཨིག་ནོར་ཅོ་མ་ཉན་པ་སང་ if you have a girlfriend or you have a wife ཡ་ཨ་མ་ཡོད་ན་ཁང་པའི་ནང་ཁོང་ངི་པྲོབ་ལེམས་པོ་ང་ཏང་མ་རིག་ཨན་ཌར་སི་ཊེནཌ་ཆ་ནོག अगर हम समझेंगे བུ་ཚ་གུན་ནི་སམ་ཇའི་ཆ་ན་ཀི་ཡུ་མེན་སི་ཊུ་རུਅལ་བོ་མེན་སི་ཊུ་ཨེ་ཤན་བོ་ཅི་ནོག་ཧ་ལ། ཨིན་ན་ཅི་ཅི་ཁོང་ན་ཀ་དར་ཅོ་གོས་ས་ནོག། ང་ཏང་ཉེ་རང་ཕྱོགས་ནེ་བུ་ཚ་གུན་ནི་ཕྱོགས་ནེ་ང་ཞེ་ཀ་ཟུག how to make it better for them. ཁོང་ངི་ཕི་ཡ་ལའི་མ་ཧི་ནེ་ན་ཡུ་པྲོབ་ལེམ་ཅིག་ཅིག་ མངལ་ལ་ཨན་དུ་རུ་ནི་ཡུ་ཆ་ནོག། It's natural ཡུ་ཆ་ནོག། ད་ང་ཏང་ how to make it easier for them ཟེར་ཏེ། That is understanding the process ཧ་ལ། ཏེའོ་ཆ་ནོག། ད་དག་ས་ད་གུན་ནི་ཕྱོགས་ནེ་ཨི་ནི་ཤི་ཨེ་ཊིབ་མ་རྒྱལ་ལ་ཏེའོ་ནོག་གི། ཁྱེ་ཞེ་ཏེ་ཨི་ནི་ཤི་ཨེ་ཊིབ་ད་ནན་ཏེ་ནོག། At least let us understand it ཧ་ལ། ཧར་ཊའིམ་ཕི་མེལས་གུན་ནི་ཀུ་ཨེས་ཅན་ཅོ་ནོག། ཕི་མེལས་གུན་ནི་ཨན་སར་ནན་ནོག། འདི་ལན་ let us as བུ་ཚ་གུན་སོང་སྟེ་ང་ཏང་ཟ་ཞིག་ང་ཏང་ ABC पता मेट पिन ང་ཞ་ཆེན་མོ་ बस हमें पता था A for apple बनता है पता था, मगर A का एसेंस क्या है नहीं पता था। ད་ང་ཏང་ཏེ་ཨན་ཌར་སི་ཊེན་ཌ་ཅོ་ཨིན་སམ་སྟེ་ཏེ་ཨི་ནི་ཤི་ཨེ་ཊིབ་བོ་མ་ཆེན་མོ་ཨི་ནི་ཤི་ཨེ་ཊིབ་ནོག། Which is a very good, it's very good that ཁྱེ་ཞ་གུན་ནི་ཨི་ཙམ་ཞིག་ཨི་ནི་ཤི་ཨེ་ཊིབ་ནན་ཏེ་ནོག་ཡ་ལེ། ཏེ་སམ་པས་ན་मेरे ख्याल से this younger generation is very progressive. ཁྱེ་ཞ་གུན་ན་ཡུ་ཧ་གོ་ཅེས་ཡ་བུ་མོ་ཞིག་ཕ་སེ་ནི་ཊ་རི་ནེབ་ཀིན་ཉོ་ལ་ཆ་ཅེས་ཁོ་ཟུ་མེ་ན་ཡོད་ཏེ་ཡོད་ན་ཏེའོ་ཁྱེ་ཞ་ཁྲེལ་མ་གོས་ཟེར་ཏེ་ནོག་པ་ཡ། Because it is normal. जैसे आप दवाई खरीदने जाते हो दुकान से, उसी तरीके के लिए पैड खरीदने जाना कोई ཁྲེལ་ཅེས की बात नहीं है ཟེར་ཏེ་ཡ། So because if you understand the problem, then the solutions and everything that you do for it will not be a problem. ཧ་ལ། འོ་ལེ་འོ་ལེ། ཏེ་ནེ་ཉམ་པོ་ཉམ་པོ་མེམ་ལེ་ཏེ་ནེ་མདང་དེ་རིང་ཏེ་ནེ་མི་འུ་ནེ་ན་ཏེ་མིད་མང་པོ་རིང་ང་མི་ལ་ཏེ་འུ་ནེ་བར་སི་ཅོ་ཅེས་པེ་ང་ཏི་ད་གོ་ཝར་མེནཊ་ཨིན་འགྲོ་ང་ཏང་ར་ཨིན་ཌི་བི་ཇུ་ཨལ་ལེ་ཝལ་ཨིན་འགྲོ་སོ་སའི་ཊི་ལེ་ཝལ་ལེ་ཀ་ཅི་རིག་ཅོ་ཨིན་ནོ་ཏེ་ནོ་མེམ་ལེ། ད་जैसे कि ང་ཞ་ as a gynecologist ང་ཞེ་ཀ་པེ་ཤེནཊ་ཡོང་ནོག། ཨབ་པེ་ཤེནཊ་གུན་མེན་སི་ཊུ་རེ་ཤན་ནོར་མལ་པྲོ་སེས་སོང་པ་སང་ཧན་ཏེ་ཟུར་མོ་ཡོངས་ཏེ་ཡ་ཅི་ཏོང་པྲོབ་ལེམ་སོང་སྟེ་མ་ནེ་ཌོག་ཊར་རེ་ཀ་ལེབ་བ་མ་ནོག་ཧ་ལ། जैसे ཡ་ཁོ་སོང་སྟེ་ཡོངས་ཏེ་ཡོད་ཀྱག་ད་ཀི་ཁོ་བེ་ཧོཤ་སོང་། ཏེ་ཟུག་ཨང་ཆ་ནོག་སུ་སུ་གུན་ན་ཡ། ཏེའོ་ཁོའི་ཏེ་ནེ་ཁོ་ཊྲིཊ་ཁྱོང་ནོག་ཨི་ཀ་ཊྲིཊ་མེནཊ་ཕི་ཡ། ཡ་ཁོ་མེན་སེས་མ་ནེ་མ་ཡོངས་ཊའིམ་པཱས་སོང་། ཨབ་ནོར་མལ་ཅིག་སོང་ཏེ་ནེ་ཁོ་ཁྱོང་ནོག། ཐིག་ར་ཏེ་ཟ་ནེ་མ་ནེ་ང་ཞེ་ཀ་མ་ལེབ་པ་སང་ཏེ་ཟ་ནེ་མ་ནེ་ང་ཞེ་ཏེ་ན་ཊྲིཊ་མེནཊ་པོ་མ་ནེ་ཨེ་ཇུ་ཀེཊ་ཅོ་ང་ན་མེ་རག कि अच्छा ये आपका नॉर्मल है, ऐसा होता है ཟེར་ཏེ་ང་ཞེ་ཏེ་ཟུག་ཤ་ནོག། पर जनरल जो मिथ सोसाइटी ན་ཡོད་ཀྱག་ཧ་ལ། ཨིན་ཌི་ཡན་སོ་སའི་ཊི་ན་ཡོད་དེ་ནོག་གི་མེན་སེས་ཡོང་ཁན་ནི་བུ་མོ་བོ་གན་དཱ་ནོག་ཟེར་ཅེས་སོག་པོ་ནོག་ནང་ཀོ་ཧ་ལ། ཏེ་ཕི་ཡ་ཁོང་ཊེམ་པལ་ཝེམ་པལ་ལེ་ན་ཨེན་ཊར་ཅོ་མི་ཉན་ཅེས། ད་ཏེ་ཚང་མ་ཡོད་ཁན་བོ་ by educating the public. ཏེ་འོ་ནོག་ཧའི་སྐུལ་ལེ་ཝལ་ནང་སྐུལ་ལེ་ཝལ་ལེ་ཀ་ང་ཞེ་ཨི་ཨིན་ཕོར་མེ་ཤན་བོ་ཁྱེ་ཞེ་ཨེ་ཇུ་ཀེ་ཊརས་གུན་ན་ཏང་ནོག་ཡ་ཀའུན་སི་ལརས་གུན་ན་ཏང་ནོག། ཨའི་ཌི་ཡ་ལི་ཨི་བོ་མ་ར་ཡང་ཅོ་གོས་ས་ནོག་ཡ། हर स्कूल में काउंसलर होता है, यूजुअली होता है, अब्रॉड में होता है, इंडिया में भी होते होंगे। हर स्कूल में एक स्टूडेंट काउंसलर होता है या एक हॉस्पिटल का एक असिस्टेंट होता है, जिसके पास all the information is passed on to them, क्योंकि वो सबसे ज्यादा वाइड स्प्रेड, क्योंकि you education वाले लेवल पे ना, स्कूल वाले लेवल पे ही पास ऑन करोगे तो बेस्ट होता है। ཤུ་ཞིག་ཨ་མའི་གྱུར་ཏེ་སྟིང་མོ་ན་ཁོ་ཧ་གོ་ན་ it is of no use. ठीक है, जब वो बच्चा स्टार्ट किया है, मेंसेस स्टार्ट किया, चाहे 12 इयर्स हो, 13 इयर्स हो, 14 इयर्स हो, ཏེ་ཊའིམ་མེ་ཀ་ཁོ་ཨི་ཨིན་ཕོར་མེ་ཤན་ཏང་ཅེས་ཀི་ it is normal, you are not abnormal. བི་ལི་ཌིང་ཆ་ཅེས་པོ་ཨབ་ནོར་མལ་མ་ནོག། ཏེ་ནེ་ཡུ་ཅང་སོག་པོ་སྤེ་ར་མ་ནོག། किसी से छुपाने की बात भी नहीं है। ཧ་ལ། མེམ་ལེ། ཏེ་བོའི་ཕི་ཡ་ང་ཏི་ཀ་རི་ཀུ་ལམ་མེ་ན་ཏེ་བོ་ཏང་ཅེས་པོ་ཙམ་ཞིག་ཁག་ཅན་འདུག་ལེ། ཏེ་བོ་ང་ཏི་ཨི་ཟུག་ན་ཧའི་སྐུལ་ལེ་ཝལ་ཚུགས། Yes, it is very important कि आपके बेसिक साइंस वाले करिकुलम में या जनरल साइंस वाले करिकुलम में एक ये वाला पार्ट हो, ताकि everyone, boys and girls together are aware that this is, जैसे आप पढ़ते हो heart is an organ, उसी तरह से आप ये वाला पार्ट भी पढ़ोगे, this is an organ and this is something that happens normally, है ना? Ovaries and uterus are normal organs. ये पार्ट आपके बॉडी के, जैसे आपका तुतु है, खा है, वैसे ही ये भी एक पार्ट है। So it is important that curriculum में आए। दूसरा इम्पोर्टेंट है आपके अपने काउंसलर्स हों, हर स्कूल के लेवल पे एक काउंसलर हो जो साल में एक बार, दो बार ये काउंसलिंग सेशंस या क्लासेस ले। एक जनरल क्लास, हाँ, ये एक स्टूडेंट लेवल पे ये बड़ा इम्पोर्टेंट है कि आप लोगों को एक इंफॉर्मेशन मिले और आप सब एजुकेट हो जाओ। क्योंकि ये डॉक्टर एक का स्टूडेंट को कितना मालिक कर ले बनो जब वो बीमार होगा, not when it's something normal. ཧ་ལ། ཨོ་ལེ་ཨོ་ལེ། ཏེ་ནེ་མེམ་ལེ་ཏེ་ནེ་ཉེ་རང་ཇབ་ཉེ་རང་ MBBS ཅོ་ཟ་ནེ་ཏེ་ནེ་ཏེ་སྟིང་ནེ་ཉེ་རང་ཌོག་ཊར་གྱུར་ཏེ་ཏེ་སྟིང་ནེ་ཏེ་ནེ་དག་ས་ཏེ་ནེ་དག་ས་ཏེ་དུས་སེ་ན་ཏེ་ནེ་ཉེ་རང་ཙམ་ཞིག་ཅེན་ཇི་ཞིག་མཐོང་འདུག་ལེ། ཏེ་ཊའིམ་མེ་ཀ་ཙམ་ཞིག་ཏེ་ ཨི་བོའི་རི་ལེ་ཊེཌ་ཨི་ཟུག་མ་ནེ་ཏེ་ཊེ་བུ་ཞིག་ཏེ་ནེ་མིཐ་ཞིག་མང་པོ་ཡོད་དེ་ཀྱག་ཡོད་འགྲོ་མེད་འགྲོ་ཧ་ལ་ལེ། ཏེ་ནེ་དག་སེ་ཏུས་སི་ན་ཙམ་ཞིག་གམ་སོང་ཏོག་ཉུང་སོང་ཏོག་ཅི་འདུག་ལེ། ཀ་ཟུག་ཞིག་ཅེན་ཇ་ཞིག་འདུག་ལེ། ཏེ་བོའི་སྐོར་ལ་ཙིག་ཞིག་མོལ་ལ་ནི། ཡུ་ང་ཏང་ཨེས་པེ་ར་ནོ་ 15-20 years back ང་ཅི་མཐོང་དག་ས་ཅི་མཐོང་ཧ་ལ། 15-20 years back ང་ཏང་མེན་སི་ཊུ་རལ་ཧའི་ཇིན་ནི་ཀ་ཏེ་ཟ་ནེ་ཨ་གེན་བུ་ཚ་བུ་མོའི་ནང་བུ་མོ་བུ་ཚ་གུན་ནི་ནང་ཨ་ཝེར་ནེས་མང་པོ་མེད་པིན། It was still a taboo topic amongst བུ་ཚ་གུན་ཧ་ལ། སེ་ཀེནཌ་ཇེ་སེ་ང་ལྡི་ལི་ཝེ་ལི་ཡ་སིལ་པ་སང་ཏེ་ན་ཙོག་པོ་ཚོར་ཅེས་ནང་ང་ཏི་ལ་དྭགས་ལ་དགོན་པའི་ནང་མི་ཆ་ཅེས། ཙོག་པོ་ཚོར་ཅེས་པོ་ཐ་པབ་ལིག་མེ་ཡེ་ཝ་ལ་རུ་ཊིན་ཐ་ཀི་ཡུ་ཧ་ལ་ང་ཏང་ཟ་ཞིག་གན་ད་ཡོད་དེ་ནོ་ང་ཏང་མི་ཆ་ཧ་ལ་ང་མེན་སེས་ཡོང་ར་ང་མི་ཆ་ཟེར་ཏེ་ཏེ་ཕི་མེལ་ཟེར་ན་ཨོ་ཊོ་མེ་ཊིག་ལི་ཨེལ་ཌར་པོ་པུ་ལེ་ཤན་ན་ཡོང་ཨ་ཏེ། ཐིག་ཧ་ལ། ཏེ་དག་ས་ཇེ་སེ་ I know for the past 2-3 years ཀི་ང་ཏང་ལ་དྭགས་པ་བུ་མོ་མང་པོ་ཕི་ལོག་ནེ་སིལ་ཏེ་ཡོང་ཁན་གུན་ནང་ཇོ་ཡ་ཧ་སེ་ལེ་ནེ་སིལ་ཏེ་ཕི་ལོག་གི་ཡུལ་ལ་སིལ་ཏེ་ལོགས་ཏེ་ཡོངས་ཏེ་མང་པོ་ཀོ་ཤིས་ཅོས་ཏེ་ལ་དྭགས་ཀྱི་སོ་སའི་ཊི་ནང་ཨི་ཊ་བུ་ཚང་མ་བྲེག་ཅོས་ཏེ་ནིའུ་ཨར་མེ་ཐོཌས་ལབ་ཅེས་སི་ཕི་ཧ་ལ། ཡུ་ང་ཏང་མེན་སི་ཊུ་རེ་ཤན་ཨེག་སྐོར་ལ་ནོག་ཀི་ཨི་སྐོར་ལ་ཨིན་ཕོར་མེ་ཤན་མ་ཨ་རིག་ཌི་སེ་མི་ནེཊ་ཅོ་ཅེས། ད་ཀི་བུ་ཚ་གུན་ནང་ཡུ་སྤེ་ར་བཏང་ཉན་ཅེས། བུ་ཚ་གུན་ན་སྤེ་ར་བཏང་ན་སུ་ཞིག་མི་ཁྲེལ་ཅེས། ཏེ་བོའི་ཕི་ཡ་ང་ཏི་སི་ཊུ་ཌེནཊས་ཡང་སི་ཊུ་ཌེནཊས་ཕི་ཞ་གུན་ཙོགས་སེ་ཀོ་ཤིས་མང་པོ་ཅོས་ཏེ་ཟ་རུ་རི་མ་ནོག་ཌོག་ཊར་རེ་ཅོ་ཅེས། སི་ཊུ་ཌེནཊས་ཁོ་རང་ལེ་ཝེལ་ལེ་ཀ་ཀོ་ཤིས་མང་པོ་ཅོས་ཏེ་ཡ་ which is very good. ཏེ་ང་མཐོང་ཏེ་ལ་ལོ་ཁ་ཅིག་ལོ་གཉིས་གསུམ་ཅིག་ནེ་ང་མཐོང་ཏེ་ and I really approve of it. It's very good. ཡ་ལེ་དུ་སྲ་ང་རང་པར་སོ་ནལ་ཨིན་ཕོར་མེ་ཤན་ལ་ཟེར་ན་མེན་སི་ཊུ་རལ་ཧའི་ཇིན་ནི་ཀ་ཅེན་ཇེས་མང་པོ་སོང་ཏེ། ཧ་གོ་ལེ། ང་ལ་ང་ཏང་ཊའིམ་མེ་ཀ་ང་ཟེར་ན་ 10-15 years back ཟེར་ན་སེ་ནི་ཊ་རི་ནེབ་ཀིནས་པོ་མ་ནེ་མང་པོ་མ་ཚོར་ར་ཨིན་པིན་ཡ། ཏེ་ནེ་ལོ་ཁ་ཅིག་སྟིང་མ་ན་སུ་ཇི་ལོ་ཨོ་ཊེམ་པོན་སོགས་ཤིག་ཡང་ཡོང་ཅན་ཨ་ལག་ཨ་ལག་ཏ་རི་ཀེ་ཀེ་མེ་ཐོཌས་ཧོ་ཏེ། ད་ཡུ་མེན་སི་ཊུ་རལ་ཧའི་ཇིན་ནི་ཀ་ཨིན་ནོག་ཡ་ལེ། ཏེ་ནེ་ཊེམ་པོན་ཡང་ཡོང་ཅན་ལོ། ཏེ་ནེ་ད་དག་ས་སོ་མ་ལེབ་ཏེ་ཡོད་ which I am very glad ཀི་ཡུ་ཕི་ལོག་གི་ཡུལ་ཅིག་པེ་ན་མ་ནོག་མེན་སི་ཊུ་རལ་ཀཔས་ནང་ཅ་ལག་ཁ་ཅིག་ཡོངས་ཏེ་ཇོ་ཨེན་ཝའི་རོན་མེནཊ་ཕྲེནཌ་ལི་ཅ་ལག་ཟ་རུ་རི་མ་ནོག་ཀི་ང་ཏང་ཧར་བུ་མོ་ཨ་པེཌས་ཀྱང་ཡུས་ཅོ་ཅེས། अलग अलग तरीके आ गए हैं जिससे आप एनवायरनमेंट ཙོག་པོ་མི་ཅོ་ཅེས། ང་ཏང་དང་དེ་རིང་ཨོར་གེ་ནིག་ཨི་ཀོ་ཕྲེནཌ་ལི་ཨོར་གེ་ནིག་ཨི་ཀོ་ཕྲེནཌ་ལི་ཀ་མང་པོ་ཟོར་བཏང་སེ་ནོག་པ། ཀྱུ་ཀི་ང་ཏི་ཨི་ཀོ་སིས་ཊམ་བོ་མ་སེན་སི་ཊིབ་སོང་སྟེ་ནོག། एक एक फीमेल जितना sanitary napkin use करता है, अराउंड 11,000 टू 12,000 अपने लाइफ टाइम में पैड यूज करता है। Multiplied by the number of females अगर इंडिया में करो, multiplied by world करो, तो पूरा एक पहाड़ बन जाएगा ये वेस्ट का, मेंस्ट्रुअल वेस्ट का ना, जिसमें आपका सारा पैड्स, टैम्पॉन्स ཚང་མ་यूज लो। तो कोशिश दांग दे रिंग जो डेवलपमेंट्स हुए हैं, ये हुआ है कि रीयूजेबल, इको फ्रेंडली ཅ་ལག་ཡུས་ཅོས་ཀའོ་ཧའི་ཇི་ནིག་ཨང་ཡོད། ཏེ་ཚང་མ་ང་ཅེན་ཇེས་པོ་ཨིན་ཕོར་མེ་ཤན་ཌི་སེ་མི་ནེ་ཤན་ན་ཐོང་ཏེ་མི་གུན་ན་མ་རིག་ཨ་ཝེར་ནེས་སོང་། སེ་ཀེནཌ་ཀི་ད་ཨི་ཙོགས་ཅ་ལག་གུན་བུ་མོ་གུན་ནི་ཀ་ཨོབ་ཤན་ཅིག་ཅིག་མ་ནེ་མེད་ཅེས། རས་ནང་པེཌ་མ་ནེ་མེད་ཅེས། Multiple other options आ गए हैं। ཨོ་ལེ་ཨོ་ལེ། ཨོ་དང་དེ་རིང་ཏུས་སི་ན་ད་ཨི་ཙོགས་ས་ཏེ་ནེ་women health related problems གུན་བུ་མོ་ནེ་བས་ཏེ་བོར་དུག་ཀི་དང་དེ་རིང་ཤ་ད་ལ་ཙམ་ཅིག་ཁོང་ཙམ་ཅིག་ཊྲན་སི་པེ་རེན་སི་སྟན་དུག་ལེ། ཡིན་ན་ཀི་ང་ཨི་ཟུག་ཞིག་རག་ཨི་ཟུག་པུ་ར་ཏེ་ནེ་ཀ་བོ་ནེ་ཀ་བོ་བཞག་སྟེ་ཌོག་ཊར་གུན་ན་ཕུལ་ཨི་ལཱཇ་ཅོ་ཉན་ནེ་ཁོའི་ཏེ་ཕེ་ཙམ་ཅིག་ཁོང་ཨོ་པན་ཨབ་ཆ་རུག་ཆ་མི་རུག་མེ་ཨམ་ལེ། དང་དེ་རིང་ང་ཏི་རུ་རལ་ལ་དྭགས་ན་ལེ། So དང་དེ་རིང་ཡ་ལེ་ཨེ་ཇུ་ཀེ་ཤན་ལེ་ཝེལ་བོ་བེ་ཊར་སོང་པ་སང་ང་ཏང་ཁོ་རང་པེ་རེནཊས་ནང་ཁོང་ཇེ་ནེ་རེ་ཤན་ནི་སང་མ་བེ་ཊར་སོང་པ་སང་སི་ཊུ་ཌེནཊས་གུན་ནང་ཅའི་ལེ་ཡ་གའོ་ཞིག་ན་སིལ་ནང་ཟ་ཅིག་སྟིང་མོ་ན་ཧ་ཡར་ཨེ་ཇུ་ཀེ་ཤན་ནི་ཕི་ཡ་ཌེ་ལི་ཝེ་ལི་ཡ་སོང་པ་སང་ཨ་ཝེར་ནེས་མ་རིག་དུག་ཡ། ཁོ་རང་གུན་ནི་ན་ཁང་པའི་ནང་ནེ་མི་རེ་རེ་གཉིས་གཉིས་ཧ་མེ་ཤ་ཌེ་ལི་ཅན་དི་གར་ཇམ་མུ་ཨ་སིལ་ཁན་ཡོང་དུག། ཏེ་བེ་ཇ་སེ་ཨ་ཝེར་ནེས་མ་རིག་སོང་པ་སང་ཟ་ཞིག་མ་རིག་ཀུ་ཨེས་ཅ་ནིང་སོ་སའི་ཊི་གྱུར་ཏེ་དུག། Which is good. ཕྲུ་གུ་གུན་ནི་ཡོངས་ཏེ་ཀུ་ཨེས་ཅན་དྲི་རུག། མེན་སེས་སྐོར་ལ་པྲོབ་ལེམ་ཤད་དུག། ཟུར་མོ་ཡོང་ན་ཤད་དུག། ཨིན་ཕེག་ཤན་ཡོད་ན་ཤད་དུག་ཡ་ལེ། ཏེ་ངས་ཨེན་ཀ་རེཇ་ཤད་དུག་such behavior. ཏེ་ཀ་དུས་ར་ངས་སམ་རག་ངའི་ཧེལཐ་ཀེར་པྲོ་ཕེ་ཤན་ནི་ན་चाहे हेल्थ केयर हो या एज एजुकेटर्स हो जो पढ़ा रहे हैं, ང་ཏང་ལེས་ཇཇ་མེན་ཊལ་གྱུར་དགོས་ས་ནོག། སཔོས་དང་དེ་རིང་སོ་སའི་ཊི་ན་ཨོ་པན་རི་ལེ་ཤན་ཤིབ་ཨང་ཡོང་ང་ནོག་ཕྲུ་གུ་གུན་ནི་ཐིག་ལེ། ད་མེན་སི་ཊུ་རེ་ཤན་སི་ཊཱཊ་སོང་པ་སང་ཨོ་པན་ཨབ་སོང་པ་སང་སོ་སའི་ཊི་ཟ་ཞིག་ཨོ་པན་སོང་སྟེ་ནོག། ངས་ཏེ་ཨེན་ཀ་རེཇ་ཅོས་ཏེ་མན་པར་I feel it's personal right, ཚང་མའི་ཨིན་ཌི་བི་ཇུ་ཨལ་རའིཊ་ཨིན་ནོག། ཏེ་བས་ན་ཨ་གར་བུ་མོ་ཞིག་གལ་ཏེ་སྐད་དོ་ཡོང་ན་ཀི་ང་ཨི་ཨིན་ཕེག་ཤན་སོང་སྟེ་ར། ཏེ་ནེ་ཨ་གར་ཨུས་ཀ་ཀོའི་སེག་ཤུ་ཨལ་ཨེག་ཊི་བི་ཊི་སི་ཊཱཊ་སོང་སྟེ་ཡོད་ན་ ཁོ་ང་ཏང་ཇཇ་མ་ཅོ་ན། as healthcare professionals ནང་ཏེ་གུན་ནེ་ཇཇ་མ་ཅོ་ན་ཁོང་གུན་ང་ཞ་མ་རིག་ཨོ་པན་ཨབ་ཅོ། ང་ཡ་པྲོབ་ལེམ་གུན་མ་རིག་ཤ་ད། अगर हम उनको उसी टाइम पे जज करेंगे कि oh, how could you ཟེར་ཏེ་ཏེ་ཀུ་ཨེས་ཅན་ནིང་ཏེ་ཅོ་ན་ཏེ་ན་པོའིན་ཊ་ཀ་པྲོ་ཕེ་ཤ་ནལ་རི་ལེ་ཤན་ཤིབ་པེ་ཤེནཊ་ནང་ཌོག་ཊར་རི་ལེ་ཤན་ཤིབ་པོ་བྲེག་པེ་ཤེནཊ་ཏེ་ཏེ་ནེ་པུ་ར་ཕུལ་ཨིན་ཕོར་མེ་ཤན་ཏང་མི་རུག། ཐིག་ར་ལེ། ཨོ་ལེ། ཊྲསཊ་བིལཌ་ཆ་མི་རུག་ཡ་ལེ། ང་རང་པར་སོ་ནལ་ཏེ་བོ་ཨིན་ཀི་ང་རང་པར་སོ་ནལ་ཨོ་པི་ནི་ཡན་ཨིན་ཀི་ཟ་ཞིག་ང་ཞ་གུན་ནང་ understanding as doctors, as healthcare professionals, ང་ཞ་གུན་ནང་ཇཇ་མེནཊ་པཱས་ཅོ་ཅེས་སི་कोई राइट नहीं है। ང་ཞ་གུན་ནེ་ཁོང་ཊྲསཊ་པོ་གེན་ཅོས་ཏེ་ཁོང་ཀ་ནེ་ཨིན་ཕོར་མེ་ཤན་ལེན་གོས་ས་ནོག་ཏེ་ང་ཞ་གུན་ས་ནོག། ཏེ་ཁེ་ཏེ་བོ་ང་ཏང་བིལཌ་ཅོ་ན་ཏེ་ནེ་ཁོང་ང་ཞ་མ་རིག་ཨོ་པན་ཨབ་ཅོ། སི་ཊུ་ཌེནཊས་ཡོད་ན་སུ་ཡོད་ན་ཁོ་རང་པྲོབ་ལེམ་ཡོད་ན་ཨིན་ཕེག་ཤན་ཡོད་ན་རེཤ་ཡོད་ན་ sexually related कोई इशू होगा, menstruation related कोई इशू होगा, ཏེ་ཊྲསཊ་པོ་ག་ལ་བིལཌ་ཅོ་ན་ཚང་མེ་ཕྲུ་གུ་ཚང་མེ་ཡ་ལེ། ཏེ་བོ་ང་རང་ཡོད། ཏེ་ནེ་དང་དེ་རིང་ཀོ་ཨོ་ལེ་ཨོ་ལེ། ཏེ་བོ་ཏེ་ནེ་ཏེ་བོ་ད་ཨི་ཟུག་ཞིག་མ་ནེ་ཡུ་མ་ནེ་ཨི་ཟུག་ཞིག་རག་ལ་ལེ། ཧེལཐ་ཀེར་ཝར་ཀར་གུན་ནེ་ཏེ་ནེ་ཏེ་བོའི་ནང་ཀོ་ཨི་ཙམ་ཞིག་ཨིན་ཀ་རེཇ་མེནཊ་བཏང་ན་ཏེ་ནེ་ཁོང་ནང་ཨོ་པན་ཨབ་ཆ་ཅེས་སི་ན་མ་ཕའི་ད་ཧྲན་ཏེ་རག། ཏེ་ནེ་ཏེ་བོའི་ཕི་ཡ་ཏེ་ནེ་ཉེ་ཞ་གུན་ ཊི་ཅརས་གུན་ནང་སྐུལ་ལེ་ཏེ་གུན་ནང་ཡ་ལེ། ཟ་ཞིག་ཨན་ཌར་སི་ཊེན་ཌིང་མ་རེ་སོང་སྟེ་ཡུ་ག་ལཏ་ཨིན་ནོག་ཡུ་རའིཊ་ཨིན་ནོག་ཡུ་རོང་ཨིན་ནོག། རའིཊ་ཨིན་ནོག་རོང་ཨིན་ནོག་ཚང་མ་མོ་རལ་བོ་བེ་སིག་པོ་ཧ་གོ་སྟེ་སྟིང་མོ་ནང་སུ་གཏོང་ཅོ་ན་ང་ཏང་གུན་ན་ཇཇ་མེནཊ་པཱས་མ་ཅོ་བ་ར་སྟ་བོ་སྟན་གོས་ས་ནོག་ཡ་ལེ། कि तुम गलत हो, you are a bad person. ཏེ་ཧེལཐ་ཀེར་ནང་ཨེ་ཇུ་ཀེ་ཤན་ནང་ཏེ་སེག་ཊར་ཚང་མ་ཧེ། ཏེ་བོ་ཨིན་ཡ་ལེ། ཨོ་ལེ་ཨོ་ལེ། ཐིག་རང་མ་ལེ། ཏེ་ནེ་དང་དེ་རིང་ཀོ་ཝིཌ་19ཡོད་དེ་ནོག་པ་མེམ་ལེ། ཏེ་ནེ་ཏེ་བོའི་ཊའིམ་མེ་ཀ་ཏེ་ནེ་བུ་མོ་ཞིག་ཀ་བོ་པི་རི་ཡᱰས་པོ་ཤུ་རུ་སོང་ཏོ་ཏེ་ཊའིམ་མེ་ཀ་ཏེ་ནེ་ཝེག་སི་ནེ་ཤན་ནི་ཌོས་པོ་ནེན་ནང་འགྲིག་ཏེ་ན་མ་ནོག་མེམ་ལེ། ཏེ་བོའི་སྐོར་ལ་ཙེག་ཞིག་མོལ་ན་མེམ་ལེ། པི་རི་ཡᱰས་ཉམ་པོ་ཀོ་ཝིཌ་ཝེག་སི་ནེ་ཤན་ཀ་कोई अभी तक कोई इंटरेक्शन ཙོགས་ཙོགས་པོ་མ་ཡོང་ཨ་ཡ་ལེ། कि ཝེག་སི་ནེ་ཤན་བཏང་ན་པི་རི་ཡᱰས་མི་ཡོང་ཡ་ཝེག་སི་ནེ་ཤན་བཏང་ན་ཕྲུ་གུ་མི་སྐྱེ་མེན་སེས་པོ་པ་ཏ་ལ་བན་ཆེན་ཨི་ཚང་མ་མེད་ཟེར་ནོག། ཡང་གོ་མ་ནེ་ཉེ་རང་མ་ཟེར་ས་ཡུ་སོ་མ་མེད་ཡོང་སྟེ་ནོག་ད། ཀི་སུ་ཞིག་ཝེག་སིན་བཏང་སོང་ང་ག་ཅིག་མེན་སེས་མ་ཡོང་སྟེ་ཅི་པ་ཏ་ང་ཕྲུ་གུ་པ་ཏ་ལ་མ་ཁུར་ན་ཐོ་རེ་པ་སོང་ཅོས་ཏེ་ཏེ་ཚང་མ་རོང་ཨིན་ཕོར་མེ་ཤན་ཨིན་ནོག་ཧེ་ལེ། ཏེ་ཡང་པོ་ཅང་རི་ལེ་ཤན་མེད། ཨོ་ལེ། ཏེ་ནེ་ཨི་ཀ་དང་ཡ་ལེ་མེམ་ལེ། ངའི་ལ་དྭགས་སློབ་ཕྲུག་ཕན་བདེ་ཚོགས་པ་ལྡི་ལི་སེ་ཏེ་ནེ་ཨི་ཀ་ཏེ་ནེ་ཨིན་སི་ཊ་གྲམ་མི་ཀ་ལའིབ་ཀུ་ཨེས་ཅན་ནིང་ཅིག་བོར་ཏེ་ཡ་ལེ། ཏེ་ནེ་ཏེ་བོ་ཀ་བོ་མེམ་ལེ་རང་ཨི་ཟུག་པོ་ཨན་སར་པོ་མེམ་ལེ་ཀ་ནེ་ནེན་ཟེར་ཅང་ཏེ་བོ་ཀུ་ཨེས་ཅན་ཁ་ཅིག་འདུག་ཡ་ལེ། ཏེ་བོ་ངའི་ཨིན་ན་ཁོ་རང་ཨོ་ཌི་ཡེནས་ཀུན་ནི་ཀ་ནེ་ཅང་ཨི་ཟུག་མ་ཅོ་ཨ་ཏེ་ན་ཟོ་བོར་ཏེ་ཡ་ལེ། ཏེ་བོ་མེམ་ལེ་རང་ཟེར་ཏེ་ནེ་ལེ་གོ་མ། ཨི་ཟུག་འདུག་ཡ་ལེ། ཕརསཊ་ཀུ་ཨེས་ཅན་བོ་ཅོག་ལེཊ་ཡ་ཀོ་ཕི་བོ་ཏེ་ནེ་པི་རི་ཡᱰ་སི་དོ་རན་ཀྲེམས་ཡོང་ན་ཏེ་བོ་ཡ་ཏེ་བོ་ནེན་ནང་འགྲིག་ཏེ་ནོག་ཡ་མ་ནེ་མེ་ཌི་སིན་ནེན་ཅེས་པོ་ཁག་ཅན་ཨིན་ནོག་ཨ་ལོ་ལེ། པི་རི་ཡᱰས་ནེ་ཀྲེམས་པོ་ནོར་མལ་པྲོ་སེས་ཨིན་ནོག་ཡ་ལེ། ཅོག་ལེཊས་གུན་ནང་ཀོ་ཕི་ནང་ཊི་གུན་ནང་ཊེ་ནིནས་ནང་ཀེ་ཕིན་ཡོང་ཅན། कैफीन ना टैनिन से जो भी प्रोडक्ट है, चाहे आपका रेड बुल हो या कोई भी प्रोडक्ट जिसमें कैफीन है, कोक में भी कैफीन होता है, या ले। कैफीन ना टैनिन्स को क्रैम्प्स को मा रिक चोचेन, जुमो बो मा रिक यों चुकचेन। ते फिर इगुन अवॉइड चो। ओले, ओले, ठीक रख, ठीक रख, मैम। तेने सेकंड क्वेश्चन भी जुक शुरू गले। Having periods at every perfect time every month, but the discharge of blood is much low. Any tips, लोले? सो पीरियड्स अगर रेगुलर आ रहे हैं हर टाइम और मेंसेस कभी थोड़ा ज्यादा आ रहा है, कभी कम आ रहा है, it's completely normal. उसमें कोई ट्रीटमेंट की जरूरत नहीं है, it's a part of life. ང་ཏང་གུན་ནེ་པི་རི་ཡᱰ་ཡོང་ཅེས་པོ་པུ་ར་སིས་ཊམ་བོ་ཧོར་མོ་ནལ་ལི་ཨིན་ཌིའུསཌ་ནོག། ཐུལ་ཨེགས་ནེ་ཁེ་ཏོ་ཀ་ནིའུ་རོ་ཊྲཱན་སི་མི་ཊར་ཆ་ནོག། ब्रेन ནེ་ཡོག་ཚུགས་པ་ཨིན་ཕོར་མེ་ཤན་ཏང་ནོག་ཡ་ལེ། सो थोड़ा ज्यादा कम आना ང་ཏང་ एनवायरनमेंट से रिलेटेड भी होता है। गर्मी हो गया, ठंडा हो गया, एग्जाम आ गया, स्ट्रेस आ गया, ते वे रिलेटेड आंग छा नोक, ते वे ना चंग एबनॉर्मल मेत नोक हो, हेले। ओले, ओले। यंग क्वेश्चन चिक तो गले, is period blood is clean and also does girl bleed is related to their health, लोले? समझिक मांगो, number of period blood, period ना योंग कने ब्लड पो, ང་ཏང་ར་ཟུགས་པོའི་ནོར་མལ་བླཌ་པོ་पुछ नो तेना टिश्यू वो एक्यूमुलेट छा नोक, तेना वो शेड चोस्ते नोक। जैसे अगर ये यूट्रस है, इसमें पीरियड्स के टाइम पे एक लाइनिंग फॉर्म हो जाता है। जैसे जिस टाइम पे पूरा मेंस्ट्रुअल साइकिल में एक लाइनिंग फॉर्म होता है, जिस टाइम पे मेंसेस आता है तो वो लाइन शेड हो जाता है। सो वो कोई एबनॉर्मल या गंदा ब्लड नहीं है, वो नॉर्मल ब्लड है, आप ही का ब्लड है। ཐིག་ར་ལེ། འོ་ལེ་འོ་ལེ། དེ་ནས་number of days པོ་ཁ་ཅིག་ན་ཝེ་རི་ཆ་རུག་པ་ལེ། དེ་བོ་ན་ཅི་ཨི་ཟུག་ཤོད་ཅེག་ལེ། དེ་བོ་ནོར་མལ་ཡིན་ན་མ་ནོག་ཟེར་མཁན་འདུག་ལེ། Every individual is different. འོ་ལེ། किसी को 3 डेज का मेंसेस आता है, किसी को 6 डेज का आता है, किसी को 7 डेज का आता है, किसी को 20 डेज पे आता है, किसी को 28 पे आता है, किसी को 36, किसी को 40 डेज पे आता है। वो हर एक इंडिविजुअल इंडिविजुअल पे वेरी करता है। ང་ཏང་ཀ་པེ་ཤེན་ཡོང་ན་ང་ཡི་ས་མ་སང་ང་ལ་ཁྱེར་ནོག आपको कितने दिन का आता है और कितने देर के लिए, कितना टाइम पीरियड पे आता है, ताकि वो ང་ཞ་རང་བུག་ལེཊ་ན་བྲིས་ཏེ་བོར་ར་ནོག कि ये पेशेंट है नॉर्मल साइकिल ཡིན། ཁོ་45 डेज का ཡོང་ང་3 डेज के लिए आता है। ཐིག་ར་ལེ། དེ་ཡང་སུ་ཞིག་ཡོང་ནོག་3 डेज के लिए आता है, 28 डेज पे आता है। तो ཚང་མ་ན་ཨིན་ཌི་བི་ཇུ་ཨལ་हर एक इंडिविजुअल में वेरी करता है। उसमें कोई ये नहीं है कि that person is better और you are better और ये ཟུག་མ་ནོག་ཡ་ལེ། हर एक person is different. དེ་ནས་ཡང་ཀོ་ཤ་ཅན་ཅིག་འདུག་པ་ལེ། When we have PCOD ལོ་ཡ་ལེ, mainly we miss periods for a long term, and in this situation, what is the methods to cure it ལོ། तो polycystic ovarian disease, ये अभी जैसे आप बोल रहे थे ना, पिछले 15 साल में आपने क्या क्या देखा है? 15 साल में हमने पीसीओएस करके एक बीमारी देखी है जो धीरे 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 अब पूरा पीसीओडी करके एक प्रोफाइल बन गया है। पीसीओडी प्रोफाइलिंग होती है अब। मतलब जो पीसीओडी पेशेंट होगा, अब वो नए का ཡོང་ན་ཡུ་ཅི་ཕི་སྟར་སོང་ཙང་पिछले 15, 20, 30 इयर्स पहले ये दवा नाम नहीं सुना था किसी ने। སུ་ཞ་पता མེད་དུན་पीसीओएस ཅི་ནོག धीरे धीरे ང་ཏང་sedentary lifestyle, computer वाला लाइफस्टाइल, ཁང་པ་འདུག་ཅེས, ཕི་ལོག་ཨའུཊ་ཌོར་ཨེག་ཊི་བི་ཊི་ཉུང་ཅོ་ཅེས, ག་རི་མང་རིག་ཧྲུལ་ཅེས, འགྲུལ་ཅེས་ཉུང་ཅོ་ཅེས, དེ་ཚང་མའི་ཟ་སྟེ་कुछ डिजीजेस हमारे सिस्टम में थोड़ा ज्यादा आ गया है। मतलब ལ་དྭགས་པ་མན་པ་पूरे इंडियन सिस्टम, पूरे वर्ल्ड में आ गया ज्यादा। ཐིག་ར་ལེ། དེ་བས་ན་ང་ཏང་ཅི་སོང་གི་རོག་པོ་ཚ་ཅེས་ཤུ་རུ་སོང་། ཧ་ལ་ལེ། མང་པོ་ཀམ་པིའུ་ཊར་རི་དུན་ལ་འདུག जंक फूड ཟོས, मोटे हो गए। དེ་ནས་ PCOS patient profiling དེ་ཟུག་ཞིག་ཡོང་ཅན། ཁོ་ suddenly weight gain ཅོ་ཅན། ཁོ་ཨི་ཇིང་ག་ཨི་ཀ་ཝེཊ་མ་རིག་ཡོང་ཅན། ཁོ་ཝེསཊ་ཀ་རོམ་པོ་མ་རིག་ཡོང་ཅན། ཐིག་ར་ལེ། དེ་ནས་ཨི་ན་ཚང་མ་མཉམ་པོ་ཁོ་ལེ་ཐར་ཇི་རག་ད་ང་ཨ་ཅ་ནག་སེ་ང་རོམ་པོ་སོང་། ཚང་མ་སང་ང་ལ་པེ་ཤེནཊ་མ་སྟ། ངས་སུ་ཞིག་ཨལ་ཊྲ་སའུནཌ་ལྟ་ན་ངས་ཟེར་ར་དེ་ལྟ་སྟེ་ PCOS མཐོང་ན་པེ་ཤེནཊ་རོམ་པོ है क्या ཟེར་ན་ཧ་ཧ་ཁོ་རོམ་པོ་ཡོད་ཟེར་ནོག तो वो ང་མ་སྟ་ང་पता ཆ་ནོག क्योंकि वो PCOD profiling हो जाती है। पेशेंट ལ་ཐའི་རོའིཌ་པྲོབ་ལེམ་ཡོང་ངེ་ན་ནོག་ཡ་ལེ། तो इसका मेन जड़ བོ་ཅི་ནོག་ཨི་ཟུག་མའི་जड़ བོ་ཀ་ཀ་ནས་ཡོང་། མུབ་མེནཊ་མ་ཅོ་ཨ། འགྲུལ་མ་འགྲུལ་ཨ། ཨེག་སར་སའིཛ་མ་ཅོ་ཨ་སོང་པ་སང་། मेन इसका एक ही ट्रीटमेंट बोलते हैं, you have to reduce your weight and go to your normal BMI. जैसे ཉེ་རང་ཅིག་ཡོད་ཀྱག་ཉེ་རང་ཧའིཊ་ཧིਸਾབ་ནས་ཉེ་རང་པར་ཊི་ཀུ་ལར་ཝེཊ་པེ་ན་འདུག་དགོས་ཤེས་པོ་ཉེ་རང་ཤ་ད་མ་ནོག ये आपका normal body weight है, ཧ་ལ། དེ་སང་ཉེ་རང་མང་པོ་རོམ་པོ་སོང་སྟེ་ 10-20 ཀི་ལོ་ཆེན་མོ་ཆ་ན་ཨོ་ཊོ་མེ་ཊིག་ལི་ཉེ་རང་ཟུར་མོ་ཁ་ཅིག་ཡོང་ཅེས་མ་ན། ཧརཊ་པྲོབ་ལེམ་ཡོང་ཅེས། ཧརཊ་པྲོབ་ལེམ་ཡོང་ཅེས་བུ་ཚ་གུན་ན། དེ་ན་ཙོགས་ལ་ཕི་མེལས་གུན་ན་ཨ་ཅ་ནག་སེ་ང་ཝ་ཛན་མང་པོ་གེན་ཆ་ན་ང་ཅག་གུན་ན་ PCOS ཡོང་ཅེས། Polycystic ovarian diseases. ཐིག་ར་ལེ། དེ་བོ་ཚང་མ་ལའིཕ་སི་ཊའིལ་མོ་ཌི་ཕི་ཀེ་ཤན་ཅོ་དགོས་ཤེས་ཟ་རུ་རི་ཡིན་ནོག་དེ་ཕི་ཡ་མ་ནེ་སང་ང་ལ་ཊ੍ރིཊ་མེནཊ་མ་ནེ་ཊ੍ރིཊ་མེནཊ་བཏང་སང་ང་ལ་པེ་ཤེནཊ་ལ་ཨེག་སར་སའིཛ་ཅོས། ཌའེཊ་ན་ཅི་ཅི་གར་བར་ཟ་ཐ་ལ་ཕེ་ཊི་ཕུཌ་ནང་ཇང་ཕུཌ་ཟ་དེ་ཚང་མ་ཉུང་ཅོས། ཉི་མའི་ནང་གྷན་ཊ་ 2-3 ཡོང་ཅེས་མ་ན་ཨེག་སར་སའིཛ་པོ་ཌི་ཝའིཌ་ཅོས། ར་ནིང་ཀར་ཌི་ཡོ་ཅོས། ཟ་ཞིག་སི་ཊྲེནਥ་ཊྲེ་ནིང་ཅོས། ཝེཊ་པོ་ར་མོ་ཌུ་ལེཊ་ཕྲ་མོ་ཅོས། ཟ་ཞིག་ང་ལ་ཙམ་ཞིག་ཡོད་དོན་དེ་ནས་ཀ་ལོག་སེ་ཆ་ན། मैक्सिमम पेशेंट्स में 80% PCOS patient है ना, लाइफस्टाइल ནང་ཌའེཊ་པོ་མོ་ཌི་ཕའི་ཅོ་ན་ཁོའི་པུ་ར་མེན་སེས་སའི་ཀལ་པོ་ནོར་མལ་ཆ། ངས་ཟེར་ཅེས་སི་མ་ཏླབ་དེ་བོ་ཌོག་ཊར་རི་ཀ་མན་ཟ་ལ་ཡོང་དགོས་སེ་སང་ང་ལ་རང་ན་རང་ན་ཅི་གར་བར་ཅོས་ཧ་ལ་ང་ཨི་ཙམ་ཞིག་ལ་ཕ་ལན་ཅིག་ང་ཨི་ཟོ་ཁམ་པ་འདུག་དེ་ཚང་མ་ང་ལ་ཅེནཇ་ཅོས། དེ་ནས་སའི་ཀལས་ཨོ་ཊོ་མེ་ཊིག་ལི་ནོར་མལ་ཆ་ནོག་མན་ཟེར་སང་ང་ལ་ལའིཕ་སི་ཊའིལ་པོ་མོ་ཌི་ཕའི་ཅོས། འོ་ལེ་འོ་ལེ་མེམ། དེ་ནས་ཨི་ཟུག་ཞིག་འདུག་ག་ལེ། ཀོ་ཤན་ཅིག་ཅིག་གི་ is there a less chance of conceiving ལོ་སོང་ལེ། If a woman is having a ovarian cyst ལོ། ओवेरियन सिस्ट दो तीन तरीके के होते हैं ना उन्होंने। एक होता है functional ovarian cyst, normal होता है, ठीक है। मेरे में भी है, मेरे आसपास जितने स्टाफ हैं सब में एक या दो functional ovarian cyst हैं। ང་རང་དག་ས་ཨལ་ཊྲ་སའུནཌ་ཅོ་ན་ང་ནང་ཡོད་ཀྱག་ཡ། So that is not abnormal. Functional ovarian cyst एक पर्टिकुलर साइज का क्लियर सिस्ट होता है, वो सब में होता है, सारे फीमेल्स में होता है, ठीक है। तो वो नॉर्मल है, हर फीमेल में होता है। एक दूसरा होता है abnormal ovarian cyst, जिसका साइज बहुत बड़ा होता है। तो ते वो ཏེ་ནེ་ཨལ་ཊྲ་སའུནཌ་ཅོས་ཏེ་ཨི་མེ་ཇིང་ཅོས་ཏེ་ཊེསཊ་བླཌ་ཊེསཊ་ཕ་ལན་ཅིག་བཀལ་ཏེ་ང་ཞ་ཌའིག་ནོས་ཅོས་ཏེ་ཏེ་ནེ་ང་ཞ་ཟེར་ར་ནོག་ཀི་ཨིའུ་ཨེབ་ནོར་མལ་དུག་ཨིའུ་ཕིང་གོ་ཤེས་དུག་ཨིའུ་བ་སར་ཇི་རི་ཅོ་གོ་ཤེས་དུག། མ་གར་ཏེ་བོ་སར་ཇི་རི་བར་ཇི་རི་ཅི་ཚང་མ་ཅོས་ཏེ་སྟིང་མོ་ན་वो पेशेंट वापस नॉर्मल पे आएगी। ཕྲུ་གུ་མི་སྐྱེ་ཅེས་ཆ་མ་ནོག། वो सिस्ट ཅིག་པོ་ཕིང་ན་འགྲིག་ག་ནོག། बाकी का पूरा ओवरी नॉर्मल होता है। पता है, फीमेल्स ना ओवरी ཉིས་ཡོང་ནོག། སའིཌ་ཅིག་ཅིག་ག་སིསཊ་ཨེབ་ནོར་མལ་ཡོད་ན་ཆེན་མོ་ཡོད་ན་ཨེབ་ནོར་མལ་སིསཊ་ཡོད་ན་ཏེ་བོ་ཕིངས་ཏེ दूसरा साइड का ओवरी तब भी नॉर्मल फंक्शन करेगा। ठीक है, तो आपका क्वेश्चन का आंसर है कि सिस्ट होना जरूरी नहीं है कि ཕྲུ་གུ་མ་ནེ་མི་སྐྱེ་ཅེས། སིསཊ་ཊྲིཊ་མེནཊ་ཨེབ་ནོར་མལ་ཡོད་ན་ཊྲིཊ་མེནཊ་ནེན་ཏེ་ཕྲུ་གུ་སྐྱེ་ནོག། འོ་ལེ་འོ་ལེ། ཏེ་ནེ་ཡང་ཨི་ཟུག་ཞིག་དུག་པ་ཡ་ལེ། How this UTI happens and some people get it more frequently. How we stop it forever लो ले। तो मेंस्ट्रुअल हाइजीन के रिलेशन में, क्योंकि आज menstrual hygiene day है, urine tract infection menstruation के साथ रिलेशन में मैं बोलूंगी तो इसलिए होता है कि ང་ཏང་ཟེར་ར་ནོག་ཀི་पैड या टैम्पोन या ཅི་ཡོད་ན་མང་པོ་ཡུས་कुछ एक particular time period के लिए यूज करना। ཏེ་སང་ང་ཏང་ཨེག་སེས་གོ་ན། Blood is a culture medium. Blood is a very good medium for yeast infection, bacteria, ཏེ་ཚང་མ། གལ་ཏེ་ང་ཏང་བཞེས་ཏེ་ཨོ་ཝར་ནའིཊ་ཕློ་མང་པོ་ཡོངས་ཏེ་མེ་པེཌ་པོ་བོར་ན་ཏེ་བས་ན་ཡིསཊ་ནང་བེག་ཊི་རི་ཡལ་ཨིན་ཕེག་ཤན་བོ་ཀལ་ཅར་ཅོ་ནོག་མང་པོ་གྲོ་ཅོ་ནོག་ཡ་ལེ། ཏེ་ནེ་ཏེ་བོ་ང་ཏང་ནང་ཁོ་སོང་སྟེ་ཡུ་རིན་ཨིན་ཕེག་ཤན་ནང་ཝ་ཇའི་ནལ་ཨིན་ཕེག་ཤན་ནང་ཡིསཊ་ཨིན་ཕེག་ཤན་ཆ་ནོག། ཏེ་བས་ཕི་ཡ་མེན་སི་ཊུ་རལ་ཧའི་ཇིན་ཟེར་ན་ཏེ་བོ་ཨིན་ནོག་ཀི་གལ་ཏེ་པེཌ་ཡུས་ཅོ་ན་ཡ་རས་ཡུས་ཅོ་ན་རས་ཡུས་ཅོ་ན་ཏེ་བོ་ཀོན་ཊི་ནུ་སི་ལི་ཊའིམ་ཊའིམ་མེ་ཀ་ཕིངས་ཏེ་ཁྲུས་ཏེ་པྲེས་ཅོས་ཏེ་སི་ཊེ་རི་ལའིཛ་ཅོས་ཏེ་ཉི་མའི་ནང་བོར་ཏེ་རི་ཡུས་ཅོ་ནོག། ཏེ་བོ་རྒད་པོ་རྒན་གུན་ཇོ་པུ་ར་ནེ་ཟ་མ་ནེ་མེ་ཡུས་ཅོ་ཏེ་ཏེ་བས་ཕི་ཡ། དག་ས་དང་དེ་རིང་ཀོ་ཊོན་ནི་པེཌ་ཡུས་ཅོ་ནོག་ཡ་ལེ། ཏེ་ན་ཙམ་ཉན་ཡོད་ན་ཀོ་ཊོན་ནི་པེཌ་པོ་ཡུས་ཅོས་ཧ་ལ། ཏེ་དང་དེ་རིང་ཀམ་པ་ནི་མང་པོ་ཡོང་ཅིང་སུ་ཀ་ཏེ་ན་མིགས་ཀོ་ཊོན་ཡོང་ཅིང་ཏེ་བོ་རི་ཨེག་ཤན་ཆ་ནོག་རེཤ་ཆ་ནོག། ཏེ་བས་ན་ཟེར་ར་ནོག་མང་པོ་ཨབ་ཛོརབ་ཆ་ཟེར་ཏེ་པྲོ་མོཊ་ཅོ་མི་ར་ལེ། གྷན་ཊ་ཕ་ལན་ཅིག་བོར་ཉན་ན་ནོག་ཟེར་ཏེ། གྷན་ཊ་ཕ་ལན་ཅིག་བོར་ཉན་ན་ཟེར་ཁན་གུན་ན་ཅི་ཏོང་ཌེས་ཏེ་ཡོང་ཅིང་ཀོ་ཊོན་མན་པ། ཐིག་ར་ལེ། ཏེ་ཌེས་ཁན་བོའང་ཨིན་ཕེག་ཤན་ཆ་ནོག་རེཤ་ཆ་ནོག། ཏེ་ནེ་ཀོ་ཊོན་ཀ་བས་ན་ང་सपोज उस कंपनी ने बोला आप 12 से 14 घंटे तक हमारा पैड लगा सकते हो ཟེར་ན་ཏེ་བོ་ཧའི་ཇི་ནིག་མ་ནོག། पैड चाहे कोई भी हो, टाइम टाइम पे बदलना होता है। ठीक है, 5-6 आवर्स में जैसे आपको लगे ब्लड भर गया, जल्दी जल्दी चेंज करना होता है। जितना देर ཉེ་རང་མང་པོ་བོར་ཏེ་བོར་ན་ཏེ་ཙམ་ཅིག་ཉེ་རང་ UTI ཨིན་ཕེག་ཤན་ནང་ཝ་ཇའི་ནལ་ཨིན་ཕེག་ཤན་བོ་མ་རིག་ཆ་ནོག། ཏེ་ནེ་རེ་གུ་ལར་ཝོཤ་ཅོ་ཨིན་ཀླིན་ཅོ་གོ་ཤེས་ཡ་ལེ། ཏེ་བོ་ཅོ་ན་ UTI ཆ་མ་ནོག། དང་དེ་རིང་ཀམ་པ་ནི་སོ་མ་སོ་མ་གུན་ནེ་པེཌ་མ་རིག་བོར་ཟེར་ན་ཏེ་གུན་ན་ང་ཏང་མ་རིག་ UTI ཆ་ནོག། འོ་ལེ་འོ་ལེ། ཏེ་ནེ་ཡང་ཀོ་ཤན་ཅིག་དུག་པ་ཡ་ལེ། ཏེ་ནེ་ wearing tampon is མ་ནེ་མང་སང་ཀམ་ཕོར་ཊེ་བལ་རག་ཟེར་ཡང་བྲིས་ཏེ་དུག་ཡ་ལེ། ཏེ་ནེ་མ་གར་ཏེ་ནེ་ཏེ་བས་བྱས་ཏེ་ཏེ་ནེ་བླཌ་གུན་ཏེ་ཨི་ཟུག་ཌིས་ཅརཇ་ཆ་ཁན་ནི་བླཌ་གུན་ཏེ་ཨེབ་ཛོརབ་ཅོ་རུག་ལོ་ཡ་ལེ། ཨེབ་ཛོརབ་ཅོ་ཅེས་པེ་བྱས་ཏེ་ཀ་བས་བྱས་ཏེ་མེམ་ལེ་ཀོ་ཤན་དུག་ཀི་ཡུ་ཧརམ་ཕུལ་ཅིག་མ་ན་ལོ་ལེ། ཡུ་ཀི་སི་ཏ་རི་ཀེ་སེ་ང་ཏི་གཟུགས་པོ་ཉམ་པོ་ནུག་སཱན་ཅིག་ཅོ་བ་མེད་ཀྱག་ལོ་ལེ། टैम्पॉन्स अगर किसी को कंफर्टेबल लग रहा है तो मोस्ट वेलकम, टैम्पॉन्स यूज करो। मगर टैम्पॉन्स ནང་ཏེ་ན་པེཌ་ཙོགས་ལ་ཊའིམ་ཊའིམ་མེ་ཀ་སྤོ་གོས་ས་ནོག། ཊེམ་པོན་ནང་པེཌ་ན་ཏེ་འོ་ནོག་ཀི་ཊེམ་པོན་མ་རི་ཀམ་ཕོར་ཊེ་བལ་ནོག། ཕི་ལོག་ག་ཐོང་ང་མ་ནོག། སུའི་མིང་ཝ་གེ་ར་ཅོ་ཉན་ན་ནོག་ཉེ་རང་ཡ་ལེ། ठीक है, एक्टिविटीज མ་རི་ཅོ་ཉན་ཅན་बाहर दिखता नहीं है, आपको बाहर चेंज नहीं करना पड़ता ना। मगर टैम्पॉन्स भी टाइम पे निकालना होता है। टैम्पॉन्स को མང་པོ་ཊའིམ་བོར་ན་ एक बहुत डेंजरस ཟུར་མོ है। བཞེས་ན་སཔོས་ཊེམ་པོན་པོ་པད་ལ་བཏང་སྟེ་བོར་ཏེ་པད་ལ་བཞེས་ན་ནང་ཀོ་ཅི་ཏོང་ཞིག་ཡོད་ཧ་ལ། ཊེམ་པོན་བཏང་སྟེ་ཡོད་ཟེར་ན། བཞེས་ན་ toxic shock syndrome करके एक बहुत ही डेंजरस ཟུར་མོ है, जो हुआ है और जिससे लाइफ थ्रेटनिंग है। ठीक है, वो क्यों होता है? क्योंकि जैसे मैंने बोला, blood is a medium for bacterial infection। है ना, ब्लड, जहाँ पे ब्लड होगा वहाँ पे बैक्टीरिया और यीस्ट आएगा। तो टैम्पॉन्स ब्लड को अंदर लेके रखता है ना, हमारे बॉडी में, यूट्रस के, वो वजाइनल कैविटी में अंदर रखता है। ཏེ་བས་ན་ཨིན་ཕེག་ཤན་མ་རིག་སོང་སྟེ་ང་ཏི་པུ་ར་བླཌ་ཕློ་ན་ཨིན་ཕེག་ཤན་སོང་སྟེ་པེ་ཤེནཊ་ཤི་ཡང་ཐི་ད་ནོག་ཏེ་བ། इसलिए टैम्पॉन्स अगर यूज कर रहे हो तो टाइम टाइम पे चेंज करना है। और टैम्पॉन्स ན་བླཌ་པོ་ཨབ་ཛོརབ་སོང་སྟེ་ཕི་ལོག་ག་མ་བིང་ཟེར་ན་वो कोई खराब बात नहीं है। जरूरी नहीं है कि बाहर ही फ्लो करके आपको दिखना चाहिए। टैम्पॉन्स ནང་ཀོ་ཡོད་ཁན་བོ་ཉེ་རང་མེན་སི་ཊུ་རུਅལ་བླཌ་པོ་ཁོ་རང་ཨིན་ནོག། वो कोई ब्लॉक མ་ཅོ་ནོག། टैम्पॉन्स བླཌ་ཕློ་བོ་བློག་མ་ཅོ་ནོག། बस ब्लड फ्लो བོ་ཀོ་ཊོན་ན་ཨབ་ཛོརབ་ཅོས་ཏེ་ནོག། फ्लो བོ་ཏེ་ན་ནོག། जैसा आपका पैड का फ्लो है या मेंस्ट्रुअल ནོར་མལ་མེན་སི་ཊུ་རལ་ཕློ་བོ་ནོག། ཨ་ཊེམ་པོན་ཟེར་ན་ཨབ་ཛོརབ་ཅོས་ཏང་སྟེ་ནང་ཁོ་ཀྲོག་ཀྲོག་ཅོས་ཏེ་བོར་ཏེ་ནོག། ཀོ་ཊོན་ནི་ནང་ཁོ། མེམ་ལེ་ཏེ་ནེ་དང་དེ་རིང་དུས་སི་ནང་ལ་ལེ་སེ་ནི་ཊ་རི་ནེབ་ཀིན་བོ་ཏེ་ནེ་ཧར་ཇ་ག་ལེབས་ཏེ་ནོག་མེམ་ལེ། ཏེ་ནེ་རུ་རལ་པཱརޓ་རེ་སྟོ་ཏེ་ནེ་ཏེ་ཨོལ་ཨོ་ཝར་ཨིན་ཌི་ཡ་སྟན་ན་ཨོལ་ཨོ་ཝར་ཝརལཌ་སྟན་ན་ཏེ་ནེ་ཇ་ག་ཁ་ཅིག་སེ་ནི་ཊ་རི་ནེབ་ཀིན་བོ་ལེབས་ཏེ་ཡོད་ཀྱག་མེད་ཀྱག་མེམ་ལེ། ཏེ་ཇ་ག་འོ་ན་ཀ་ཟུག་ཞིག་ཡོད་ཀྱག། ཡང་ཏེ་ནེ་གོ་ཝར་མེནཊ་ཏེ་བོ་ཨི་ནི་ཤེ་ཊིབས་བོ་ནན་ཏེ་ནོག་ཀི་སྔུན་ལ་ནན་ཏེ་ཡོད་འགྲོ་མེད་འགྲོ། ཏེ་ནེ་ནན་ཅེས་པོ་ཙམ་རིག་ཁག་ཅན་ནི་ནོག་ཀི་ཨི་བོ་ན་སེ་ནི་ཊ་རི་ནེབ་ཀིན་བོ་ཕི་རི་ཡ་བན་ཊ་ཅོ་ན་ཏེ་ནེ་ཀ་ཟུག་ཞིག་ཨི་བོ་ན་མེན་སི་ཊུ་རལ་ཧའི་ཇིན་བོ་སུ་དྷར་རེ་ཆ་ཤེས་ཅེ་ནོག་ལེ། ཇིད་ན་ང་ཙམ་ཅིག་ཨིན་ཕོར་མེ་ཤན་ཡོད་ཡ་ལེ། སེ་ནི་ཊ་རི་ནེབ་ཀིན་ད་རུང་ང་ཏི་ལ་དྭགས་སི་ལིང་ཤེད་པོ་ཏོག་སར་ཟེར་ན་ཏེ་གའོང་གུན་ནེ་ན་ལེ་ནེ་ཏེ་ང་ཏི་ཧ་ཏི་པ་གུན་ནེ་ཉོས་ཏེ་ཁྱེར་ཏེ་མ་ནེ་མ་ལེབ་བ་ནོག་ཡ་ལེ། ཐིག་ར་ལེ། ཁོ་རང་ཨ་ནེ་ཀ་ཁོ་རང་ནེ་ཨི་ནི་ཤེ་ཊིབ་ཅིག་ཅང་ནན་ཏེ་མ་ནོག་ཡ་ལེ། དུས་སྲ་ཨི་ནི་ཤེ་ཊིབ་ཅིག་ཨར་ལི་སི་ཊེཇ་ཅིག་ཀ་ཨིན་ཌི་ཡ་ནང་ནན་ཏེ་ནོག། ཀྱུ་ཀི་ང་ཏི་ལེ་ཨེར་པོར་ཊི་གང་ས་ན་བོགས་ཁ་ཅིག་ན་སེ་ནི་ཊ་རི་ནེབ་ཀིན། འོ་ལེ་འོ་ལེ། མེམ་ལེ་བི་ཌི་ཡོ་བོ་པོསྚ། ཧེ་ལོ། ཧ་ལེ་མེམ་ལེ། ཧ་ལེ་ང་ཨིན་ཊར་ནེཊ་དེ་ཐོག་གོ་སོང་པ། འོ་ལེ་ཏེ་ནེ་ཨིན་ན་ལེ་ཨེར་པོར་ཊི་ཀ་ང་མཐོང་ཏེན་སེ་ནི་ཊ་རི་ནེབ་ཀིན་ཌིས་ཏེ་ཡོང་འདུག། བཱཐ་རུམ་ཨིན་ན་ཕི་མེལ་བཱཐ་རུམ་ཨིན་ན་ཆ་ན་ཏེ་ན་བོགས་ཤིག་ཀ་སེ་ནི་ཊ་རི་ནེབ་ཀིན་ཌིས་ཏེ་ཡོང་འདུག། ཏེ་ནེ་ཨི་ནི་ཤེ་ཊིབ་ཅིག་གོ་ཝར་མེནཊ་ནན་ཏེ་ཨིན་ནོག། མ་གར་ཏེ་བོ་ཀོན་ཊི་ནིའུ་ཨེ་ཤན་བོ་ཟ་ཞིག་པྲེ་ཤར་ཡོངས་ཏེ་མ་ནེ་ཏེ་བོ་ཀོན་ཊི་ནིའུ་ཅོ་མ་ནོག། जैसे कोई फीमेल गवर्नमेंट में से ना कोई फीमेल होगा जो बड़ा मोटिवेटेड ཡོད་ན कि नहीं हम चाहते हैं वुमेन को एजुकेट करो, ཏེ་ཟུག་ཞིག་ཡོད་དེ་མ་ནེ་མ་རིག་ཨ་ཝེར་ནེས་ཨི་སང་མ་རིག་ཨ་ཝེར་ནེས་ཏང་ཉན་ན་མ་ནོག། जैसे कि गाँव ཚང་མའི་ནང་ད་རུང་ཟེར་དགོས་ཤེས་ནོག། གའོང་གུན་ནི་ནང་ད་རུང་རས་ཡུས་ཅོ་ཡིན་ཡོད་ཀྱག། རས་ཡུས་ཅོ་ཅེས་ཙོགས་པོ་མ་ནོག། རས་ཟེར་ན་ཊའིམ་ཊའིམ་ཀ་ཁྲུས་ཏེ་སི་ཊེ་རི་ལའིཛ་ཅོ་ན་ཏེ་ནེ་ཨིན་ཕེག་ཤན་ཆ་མ་ནོག་ཡ་ལེ། རང་རང་པུ་ར་ནེ་མེ་ཐོཌས་གུན་མི་གུན་ནེ་ཀློ་ཐ་ཀོ་ཊན་ཡུས་ཅོས་ཀོ་ཊན་ནེ་ཀློ་ཐ་ཡུས་ཅོ་ནོག་ཡ་ལེ། མ་ག་ཏེ་བོ་ཁྲུ་གོས་ཏེ་ན་ཁྲག་ཡོད་ཁན་བོ་པུ་ར་བིང་གོས། ཏེ་བོ་ཉི་མའི་ནང་ཏང་སྟེ་པྲེས་ཅོ་གོས་ཏ་ཀི་ཨིན་ཕེག་ཤན་མ་ནེ་མི་ལུས་ཤེས། ཏེ་ཚང་མ་ཨེ་ཇུ་ཀེ་ཤན་ནང་སེ་ནི་ཊ་རི་ནེབ་ཀིན་བོ་ངའི་བསམ་པའི་ནང་སེ་ནི་ཊ་རི་ནེབ་ཀིན་བོ་ཀློ་ཐ་སང་ཧའི་ཇི་ནིག་ཨིན་ནོག། མ་ག་སེ་ནི་ཊ་རི་ནེབ་ཀིན་སེ་ཝེསྚ་ཡང་མང་པོ་ཅོས་ཏེ་ནོག། ཐིག་ར་ལེ། ད་ཨེ་ཇུ་ཀེ་ཤན་བོ་ཏེ་ཕྱོགས་ལ་ཆ་གོས་ས་ནོག་ཀི་ཙམ་ཞིག་ཨིན་ཝའི་རོན་མེནཊ་ཕྲེནཌ་ལི་མེ་ཐོཌས་གུན་ཡུས་ཅོ་ན། जैसे ཀོ་ཊན་ནེ་ཀློ་ཐ་ཡུས་ཅོ་ན་ཙོགས་པོ་མ་ནོག། མ་ག་ཏེ་བོ་རི་ཡུས་ཅོ་ནོག་པ་ཧ་ལ། མི་གུན་ནེ་ཏེ་བོ་ཡང་གོ་མ་ནེ་ཁྲག་ཏོས་ན་ཡང་ཁྲུས་ཏེ་ཡང་པྲེས་ཅོས་ཏེ་རི་ཡུས་ཅོ་ནོག། ཁོང་གུན་ན་གའོང་གའོང་ན་སེ་ནི་ཊ་རི་ནེབ་ཀིན་པད་ལ་ལམ་གགས་ཏེ་ཐོབ་ཅེས་མེད་དང་ཁོང་ཨ་ཨིན་ན་ཀློ་ཐ་པོ་ཀ་ཟུག་ཨ་ཁོང་ཧའི་ཇི་ནིག་ལི་ཡུས་ཅོ་ཨིན་ཏེ་བོའང་ལབ་གོས་ཤེས་ཟ་རུ་རི་ནོག། འོ་ལེ་འོ་ལེ་མེམ་ལེ། ཏེ་ན་གོ་ཝར་མེནཊ་ཨི་ནི་ཤེ་ཊིབ། ཐུགས་རྗེ་ཆེ་མེམ་ལེ། ཐིག་རག་ཧེ་ལེ། འོ་ལེ་ཇུ་ལེ་ནོ་ནོ། འོ་ལེ་ཇུ་ལེ་མེམ་ལེ་ཐུགས་རྗེ་ཆེ་ལེ། ཏེ་ནེ་མེམ་ལེ་དེ་རིང་ཀ་སྐྱོད་ཅེས་པ་ཐུགས་རྗེ་ཆེ་ལེ། ཏེ་ནེ་ང་ཡ་ཚང་མས་ཏེ་ནེ་མེམ་ལེ་མོལ་ཁན་ནང་བཞིན་ན་ཏེ་ནེ་ང་ཡ་ཨལ་ཏ་ཨི་བོ་ལའིབ་སེ་ཤན་ནེ་ཨི་ཟུག་གི་ན་ལའིབ་ཨལ་ཏ་བི་ཌི་ཡོ་བོ་སྟན་ཅེས་ནེ་ཡ་ལེ་མེམ་ལེ། བི་ཌི་ཡོ་བོ་ཨལ་ཏ་ཨི་ཟུག་གི་ཀ་ཊེ་ལི་ཀཱསྚ་ཅོ་ཅེས་ཡ་ལེ། ཏེ་ནེ་ཏེ་བོ་བཞག་སྟེ་མི་མང་མང་པོ་ཕའི་ད་ཡོང་ཤེས་ཅེས་ནོག། ཏེ་ནེ་ཀ་བོ་བཞག་སྟེ་ང་ཏི་སོ་སའི་ཊི་ནང་མ་ཨིམ་པྲུབ་མེནཊ་ཡོང་ཅེས་སི་ངའི་རེ་བ་ཅོ་ཨིན། ཐུགས་རྗེ་ཆེ་མེམ་ལེ། ཇུ་ལེ། ཇུ་ལེ།